ନ୍ୟୁ ବ୍ଲଗ୍‌ଥି ଆପଣମାନକେ ସ୍ୱାଗତ। ତ ଫ୍ରେଣ୍ଡସ୍, ଆଜି ହଉଛେ ମୋର୍ ବର୍ଥଡେ, ଆଉ ଆମର୍ ଘରେ କିଏ ବି ୱିଶ୍ ନି କରବାର୍ ତା। କିଏ ବି ୱିଶ୍ ନି କରବାର୍ ତା। କିଏ ଜାନେ, ସକାଲରୁ ନାଇଁ ଉଠବାର୍, କିଏ ଗୋଟେ ବି ୱିଶ୍ କରବା ବୋଲିକି ତ ନାଇଁ କରବାର୍। ଦେଖୁଁ କାଣା କରୁଛନ୍ ଯେ, ମନେ ପକଉଛନ୍ କି ନାଇଁ କି ଭୁଲି ଗଲେ ମୋର୍ ବର୍ଥଡେ। ଭାଇ, ମୁଇଁ ସବୁ ଲୋକର୍ ବର୍ଥଡେକେ ସବ୍ କରସି, ମୋର୍ ବର୍ଥଡେ ନେ କିଏ ମତେ ୱିଶ୍ ନାଇଁ କରବାର୍ ତା। ସକାଲର କେତେଟା ହେଇଗଲା କି, ବାଜିଥିବାନ ବୋଧେ 7, 8 ବାଜିଥିବାନ ବୋଧେ। ତ ମୁଇଁ ଉଠ୍ସି ଆଉ ବ୍ରଶ୍ କରିକିନା ଗାଧି କିନା ଆସିକିନା କାଣା ରିଆକ୍ସନ୍ ଅଛି ଦେଖମା। ତ ଆମର୍ ଭିଡ଼ିଓଥି ବନିଥିବ ଭାଇମାନେ। ତ ଯିମା ବନ୍ଧ ଆଡ଼କେ ବ୍ରଶ୍ କରି ଆଉ ଗାଧି। ଚାଲ ଯିମା ବନ୍ଧ ଆଡ଼େ। ବାବୁ, ଶୋଇଦେ ରେ ବାବା, ଶୁନ, ତୁଇ ଶୋଇଦେ। ଶୋଇଦେଇଥ। ଆମର ନେମା ବ୍ରଶ୍ ପରେ ଶ୍ୟାମ୍ପୁ ନେମା, ନାଇଁ ନେମା। ବିସ୍କୁଟ୍ କିଏ କିଏ ଖାଇବ? ସକାଲେ ଆସିକିନା ଏକ୍ସରସାଇଜ୍ ଟିକେ କର୍ମା, ସିଆଡ଼େ ଗୁଟେ ଅଛେ। ଚାବି ଦେ। ଆଜି ସରି, କୁଲର୍ ବନ୍ଦ ନାଇଁ କଲାର୍। କୁଲର୍ ବନ୍ଦ କରିଦେମା ପହଲା। ବାସ୍, ଅଫ୍ ହେଇଗଲା। ତ ଯିମା। ଫାଇନାଲି ଆମେ ବନ୍ଧକେ ପହଞ୍ଚି ଗଲୁ ଭାଇମାନେ, ଆଉ ଆମେ ଯାଉଛୁଁ ଗାଧି, ତ ଆପଣମାନକେ ବନ୍ଧ ଦେଖଉଛୁଁ। ଆମେ ଯାବୁ ତରିଆ ନା ହେ, ତରିଆ ନା ହେ ଯାବୁ। मुझको दे तू मिट जाने, अब खुद से दिल मिल जाने, क्यों है ये इतना फासला? लम्हे ये फिर ना आने, इनको तू ना दे जाने, तू मुझ पे खुद को दे लुटा। दुआ भी लगे ना मुझे, दवा भी लगे ना मुझे, जब से दिल को मेरे तू लगा है। नींद रातों की मेरी, चाहत बातों की मेरी, चैन को भी मेरे तूने क्यों ठगा है। ତ ଫ୍ରେଣ୍ଡସ୍, ବନ୍ଧରେ ତ କପଡ଼ା ଲତା ବେଶୀ ଧଉଛନ୍। ଆମର୍ ଗାଁରେ ଗୁଟେ ବୁଢ଼ୀ ଲୋକ୍ ଗୁଟେ ଖରାପ୍ ହେଇଗଲା ତ ତାଙ୍କର୍ ଘରେ ପୁରା କବଜା କରିଦେଇଛନ୍। ଆମେ ଯିମା ନଦୀକେ, ଆଉ ନଦୀରେ ଯାଇକିନା ଯାହା ବି କର୍ମା, ବ୍ରସ୍, କୋଲଗେଟ୍, XYZ, ଆମର୍ ଭିଡ଼ିଓ ଥି ବନିଥିବ। ବାଏ। ଫାଇନାଲି ଆମେ ନଦୀକେ ପହଞ୍ଚି ଗଲୁ। କିଏ ଅଛନ୍ କି ନାଇଁ ହୋ ବାଟେ? ଯା ହୋ, କିଏ ଗୋଟେ ବି ନାଇଁ ନାଇଁ ବାଟେ। କମ୍ ସେ କମ୍ ଶାନ୍ତିରେ ତ ଗାଧି ପାରମା। ଦେଖୁଛ ତ ଭାଇମାନେ, ଆମର୍ ଗାଁ ନଦୀ ଆଗେ ବହୁତ ବଡ଼ ଥିଲା ହୋ, ଏବେ ବାଲି ନି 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 ସରେଇ ଦେଲେ ତ ଖାଇ ବେଶୀ ହେଇଗଲା ଆଉ ଏବେ ଗୋଟେ ଜୋର୍ ଟାଇପ୍ ହେଇଯାଇଛେ। ଯାଉଛି ଗାଧବା ଜାଗା, ମାଛ ଧରିକିନା ପୁରା କାଦୋ କରିଦେଇଥିଲେ ସେଦିନ ପୁରା। ତ ଆମର୍ ଗାଁର ନଦୀ କେନ୍ତା ଲାଗଲା ତମକେ କମେଣ୍ଟ ଥି କହେବ। ଇନ ଚାବି ରଖମା। ବ୍ରସ୍, କୋଲଗେଟ୍, ସାବୁନ, ସାମ୍ପୁ କାଇଁ ଗଲା? ତ ଫ୍ରେଣ୍ଡସ୍, ଆମର ଭିଡ଼ିଓ ଥି ବନିଥିବ। ଆମେ ଗାଧି ସରେଲୁ, ଯାଉଛୁ ଘରକେ। ତ ଆମର୍ ଘରକେ ଯିବା ପୂର୍ବେ ଆମର ଭିଡ଼ିଓ ଥି ବନିଥିବ। ତ କେ ବାଏ। ସୋ ଫାଇନାଲି ଆମେ ଘରକେ ପହଞ୍ଚି ଯାଇଛୁଁ, ଆଉ ଏବେ ତକ୍ ବି କିଏ ୱିଶ୍ ନାଇଁ କରବାର୍ଟା। ତ ଦେଖୁଁ ଆଗକେ ୱିଶ୍ କରୁଛନ୍ କି ନି। ତ ଆମର୍ ଭିଡ଼ିଓକେ ଇନ ଏଣ୍ଡ କରସୁଁ, ଆଉ ଯେନ୍ ମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କଲର୍ ବେଲେ ସବସ୍କ୍ରାଇବ୍ କରିଦିଅ, ଆଉ ଲାଇକ୍ ଆଉ କମେଣ୍ଟ କରବ ନାଇଁ ଭୁଲବ। तो बाय, फिर मिलेंगे अगले वीडियो में।